မြတ်ပညာရှင် channel လေးကနေပြန်လည်ကြိုဆိုလိုက်ပါတယ်ဒီတကဓမ္မမိတ်ဆွေတွေကိုပြောပြပေးသွားမယ်အကြောင်းအရာလေးကတော့ပတိစိတ်သူကိုအဆိုထားနဲ့စိတ်ပတိမှာတော့အဆောင်ကတ်လာစေပြီးတကိုးကြီးအဆောင်လျှောက်ပြီးအလိုလိုရရှိလာနိုင်တဲ့ဂုံတော်ကွန်ချာကာရာတော်မြတ်ကြီးနဲ့ပတိစိတ်ကြီးအကြောင်းပဲဖြစ်ပါတယ်ကျွန်တော်တို့ရဲ့ဂမ်မီယပညာရှင် channel လေးကနေဂမ်မီယပညာတွေလောကီအစီရင်နဲ့ကျင့်စဉ်တွေအပါအဝင်မော်စင်ပညာရက်တွေနဲ့ကိုတွေ့ဖြစ်ရဲ့စမ်းတွေအကြောင်းကိုအစဉ်မဲတင်ဆက်ပေးသွားမှာဖြစ်ပါတယ်။ဒါကြောင့် channel လေးကိုကြိုက်နှစ်သက်တဲ့ဆိုရင် like နဲ့ subscribe ပြုလုပ်ပေးကြပြီး VPN ခံပြီးကြည့်ပြီးကြားဖို့လည်းမေတ္တာရက်ခံလိုပါတယ်။ဒါဆိုရင်အစီအစဉ်လေးကိုအခုပဲစလိုက်ကြရအောင်။ဂုံတော်ကွန်ချာကားတော်မြတ်ကြီးဟာမြတ်စွာဘုရားရှင်ရဲ့ကိုးပါးသောဂုံတော်တွေကိုစဝုံးပုံစံကွန်ချလှည့်ပြီးအင်းချသူလိုပူဇော်ထားတဲ့အစွမ်းတက်ကာတာတခုလည်းဖြစ်ပါတယ်။ဂုံတော်ရဲ့တကူအင်းရဲ့တကူတို့ကိုနှစ်ချက်ကက်ကင်းပူဇော်ထားတာဖြစ်ပါတယ်။ဒီကာတာကိုအမြဲမပြတ်ရုပ်ဖတ်ပူဇော်နေတဲ့သူတွေအတွက်အပေလေးပါ၊ကက်သုံးပါ၊ရက်ပြစ်ရှစ်ပါ၊ရန်သူမျိုးငါးပါးစတဲ့ဩဃာတာကတော်ကျိုးထဲမှာပါတဲ့အန္တရာယ်တွေကလွတ်ကင်းနိုင်ပါတယ်။ဒါ့အပြင်ဒီကာတာကိုပတိစိတ်ပြီးပူဇော်တဲ့အခါမှာပတိစိတ်သူကိုမဆိုထားနဲ့စိတ်ပတိမှာတော့အဆောင်ကတ်လာစေတဲ့အစွမ်းတက်ကာရာတော်မြတ်ကြီးလည်းဖြစ်ပါတယ်။ဂုံတော်ကွန်ချာကာရာတော်သောဘဂဝါအီတိပီအရဟံအရဟံဝိတ္တသောဘဂဝါအရဟံတံတရဏံဂစ္ဆာမိအရဟံတံတိယတာနမာမိပထမောဝစီယပါကာယောသောဘဂဝါအီတိပီအရဟံသောဘဂဝါအီတိပီတမ္မာတံဗုဒ္ဓောတမ္မာတံဗုဒ္ဓောဝိတ္တသောဘဂဝါတမ္မာတံဗုဒ္ဓံတရဏံဂစ္ဆာမိတမ္မာတံဗုဒ္ဓံတိယတာနမာမိဒုတယောဝစီယပါကာယောသောဘဂဝါအီတိပိတမ္မာတံဗုဒ္ဓောသောဘဂဝါအီတိပိဝိစ္ဆာစရဏတမ္မံနောဝိစ္ဆာစရဏတမ္မံနောဝိတ္တသောဘဂဝါဝိစ္ဆာစရဏတမ္မံံတရဏံဂစ္ဆာမိဝိစ္ဆာစရဏတမ္မံံတိယတာနမာမိတတယောဝစီယပါကာယောသောဘဂဝါအီတိပိဝိစ္ဆာစရဏတမ္မံနောသောဘဂဝါအီတိပိတုကတော်တုကတော်ဝိတ္တသောဘဂဝါတုကရံတရဏံဂစ္ဆာမိတုကရံတိယတာနမာမိစတုတ်တော်ဝစီယပါကာယောသောဘဂဝါအီတိပိတုကတော်သောဘဂဝါအီတိပိလောကဝိတုလောကဝိတုဝိတ္တသောဘဂဝါလောကဝိတုံတရဏံဂစ္ဆာမိလောကဝိတုံတိယတာနမာမိပြင်စမောဝစီယပါကာယောသောဘဂဝါအီတိပိလောကဝိတုသောဘဂဝါအီတိပိအနုတ္တရောပုရိသဓမ္မတာရတိအနုတ္တရောပုရိသဓမ္မတာရတိဝိတ္တသောဘဂဝါအနုတ္တရံပုရိသဓမ္မတာရထိန်တရဏံဂစ္ဆာမိအနုတ္တရံပုရိသဓမ္မတာရထိန်တိယတာနမာမိစတ္တမောဝစီယပါကာယောသောဘဂဝါအီတိပိအနုတ္တရောပုရိသဓမ္မတာရတိသောဘဂဝါအီတိပိတတ္တာဒေဝမနုဿာနံတတ္တာဒေဝမနုဿာနံဝိတ္တသောဘဂဝါတတ္တာရံဒေဝမနုဿာနံတရဏံဂစ္ဆာမိတတရံဒေဝမနုတာနံတိယတာနမာမိတတမောဝစီယပါကာယောသောဘဂဝါအီတိပိတတဒေဝမနုတာနံသောဘဂဝါအီတိပိဗုဒ္ဓောဗုဒ္ဓောဝိတ္တသောဘဂဝါဗုဒ္ဓံတရဏံဂစ္ဆာမိဗုဒ္ဓံတိယတာနမာမိအထမောဝစီယပါကာယောသောဘဂဝါအီတိပိဗုဒ္ဓောသောဘဂဝါအီတိပိဘဂဝါဘဂဝါဝိတ္တသောဘဂဝါဘဂဝန္တံတရဏံဂစ္ဆာမိဘဂဝန္တံတိယတာနမာမိနဝမောဝစီယပါကာယောသောဘဂဝါအီတိပိဘဂဝါသောဘဂဝါအီတိပိလောကဝိတုလောကဝိတုဝိတ္တသောဘဂဝါလောကဝိဒုံတရဏံဂစ္ဆာမိလောကဝိဒုံတိယတာနမာမိပြင်စမောဝစီယပါကာယောသောဘဂဝါအီတိပိလောကဝိတုသောဘဂဝါအီတိပိတုကတော်တုကတော်ဝိတ္တသောဘဂဝါတုကရံတရဏံဂစ္ဆာမိတုကရံတိယတာနမာမိစတုတ်တော်ဝစီယပါကာယောသောဘဂဝါအီတိပိတုကတော်သောဘဂဝါအီတိပိအနုတ္တရောပုရိသဓမ္မတာရတိအနုတ္တရောပုရိသဓမ္မတာရတိဝိတ္တသောဘဂဝါအနုတ္တရံပုရိသဓမ္မတာရထိန်တရဏံဂစ္ဆာမိအနုတ္တရံပုရိသဓမ္မတာရထိန်တိယတာနမာမိစတ္တမောဝစီယပါကာယောသောဘဂဝါအီတိပိအနုတ္တရောပုရိသဓမ္မတာရတိသောဘဂဝါအီတိပိဝိဇ္ဇာစရဏတမ္မံနောဝိဇ္ဇာစရဏတမ္မံနောဝိတ္တသောဘဂဝါဝိဇ္ဇာစရဏတမ္မံံတရဏံဂစ္ဆာမိဝိဇ္ဇာစရဏတမ္မံံတိယတာနမာမိတတယောဝစီယပါကာယောသောဘဂဝါအီတိပိဝိဇ္ဇာစရဏတမ္မံနောသောဘဂဝါအီတိပိတတ္တာဒေဝမနုဿာနံတတ္တာဒေဝမနုဿာနံဝိတ္တသောဘဂဝါတတ္တာရံဒေဝမနုဿာနံတရဏံဂစ္ဆာမိတတ္တာရံဒေဝမနုဿာနံတိယတာနမာမိတ
တတမောဝဇိယပါကယောတောပကဝအီတိပိတတတာဒေဝမနုဿာနံတောပကဝအီတိပိတမ္မာတံဗုဒ္ဓောတမ္မာတံဗုဒ္ဓဝိတ္တတောပကဝတမ္မာတံဗုဒ္ဓံတရဏံဂစ္ဆာမိတမ္မာတံဗုဒ္ဓံတိယတာနမမိဒုတယောဝဇိယပါကယောတောပကဝအီတိပိတမ္မာတံဗုဒ္ဓောတောပကဝအီတိပိဗုဒ္ဓောဗုဒ္ဓဝိတ္တတောပကဝဗုဒ္ဓံတရဏံဂစ္ဆာမိဗုဒ္ဓံတိယတာနမမိအထမောဝဇိယပါကယော တောဘဂဝါဣတိပိဗုဒ္ဓောတောဘဂဝါဣတိပိအရဟံအရဟံဝိတ္တတောဘဂဝါအရဟံတံတရဏံဂစ္ဆာမိအရဟံတံတိယတာနမမိပထမောဝဇိယပါကယောတောဘဂဝါဣတိပိအရဟံတောဘဂဝါဣတိပိဘဂဝါဘဂဝါဝိတ္တတောဘဂဝါဘဂဝန္တံတရဏံဂစ္ဆာမိဘဂဝန္တံတိယတာနမမိနဝမောဝဇိယပါကယောတောဘဂဝါဣတိပိဘဂဝါဒါကတော့ ကောင်းသောကွန်ချာကာရာတော်မြတ်ကြီးပဲဖြစ်ပါတယ်ဒီကာရာတော်မြတ်ကြီးကိုပတိစိတ်ဒိဋ္ဌံဝင်လို့သူတွေကတော့ကာရာတစ်ချောင်းကိုပတိတစ်လုံးချပြီးပတိစိတ်ပါကကာရာတစ်ပုတ်ဆုံးတာနဲ့တရားရှိလုံးပတိနဲ့ပတိတစ်ပတ်ရရှိမှာဖြစ်ပါတယ်တရက်ကိုပတိ၉ပတ်နဲ့၄၅ရက်တိတိတတ်တတ်လို့စားပြီးအဋ္ဌိဋ္ဌံဝင်မှာကမိမိကိုစောင့်ရှောက်တော့တကိုးကြီးအစောင့်ရှောက်များကိုအလိုလိုရရှိစေနိုင်ပါတယ်
န်နဲ့အမျိုးမျိုးကြုံတွေ့နေရသူတွေဈေးရောင်းကောင်းရင်သူတွေအနေနဲ့တရက်ကိုကိုးကောက်ရွတ်ဖတ်ပူဇော်ပေးရမှာဖြစ်ပါတယ်အထူးသဖြင့်လော့ဂီပညာကိုလေ့လာလိုက်စားနေတဲ့သူတွေအတွက်ဒီပရီးစိန်ကြီးကအလွန်အသုံးတည်တဲ့ပရီးစိန်ကြီးတစ်ခုလည်းဖြစ်ပါတယ်ဒီကာရာတော်မြတ်ကြီးကိုအမြဲမပြတ်ရွတ်ဖတ်ပူဇော်မယ်ဆိုရင်ဘယ်လိုအောက်လန်းပညာမျိုးတွေမှာပြုစားလို့မရနိုင်သလိုအသက်ဘေးရန်တွေရဲ့အမျိုးမျိုးကနေလည်းကင်းလွတ်နိုင်ပါတယ်ဟုတ်ကဲ့ channel လေးကိုကြည့်ရှုအားပေးတဲ့အတွက်အထူးကျေးဇူးတင်ရှိပါတယ်ခင်ဗျာ